ཇུ་ལེ་ཚང་མ་ལ། ཏེ་ནེ་ང་དང་འི་སང་ཧན་མ་བི་ཌིའོ་ནང་ཁེ་ཏེ་ནང་ Principles of Seed Farm Management ཅོས་པིན། ཏེ་ནེ་ད་འི་སྟིང་ནེ་ང་དང་ནེགསྚ་སི་ལེ་བས་ནང་དུག་ལེ། Concept of various production practices, that is field practices. So ང་དང་ནམ་ཞིག་ཁེ་ཏེ་ནང་སིཌ་ཅིག་ང་དང་སིཌས་མང་པོའི་སྐོར་ལ་སྤེ་ར་ཏངས་པིན། སིཌས་གུན་ཕིལཌ་ཨི་ཀ་གྲོ་ཅོ་ཅིག་པོ་ཏེ་ཊའིམ་ཨི་ཀ་མ་མང་པོ་ཕར་མིང་པྲེག་ཊི་སེས་ཨ་ལག་ཨ་ལག་པྲེག་ཊི་སེས་ཡོད་ཀྱག། ཅི་ཟེར་ན་ང་དང་སའུན་ཅིག་ཏབས་པ་ནེ་ཕར་ལ फील्ड को कैसे प्रिपेयर करना है, सॉइल टेक्सचर कैसा होना चाहिए, पानी कितना चाहिए, फर्टिलाइजर्स ཙམ་ཏང་གོས་ཨིན, मैन्योर ཙམ་ཏང་གོས་ཨིན, कैसे हार्वेस्ट करना है, कैसे स्टोर करना है। So there are so many aspects, ఠిక్ మీ་రా་ལེ། སོང་པ་སང་ཏེ་ཚང་མའི་ནང་ནེ་ཕརསྚ་པོ་ང་དང་ཨིན་ནེ་ནི་ལེ་ཊི་ལེཇ་ఠིག་མི་ར་ལེ། बाकी बहुत सारी चीज़ें हैं, ग्रीन हाउस हो गया, उसी तरह से इरिगेशन हो गया, उसको हम will take up one by one. So tillage པོ་ཁེ་ཏེ་ན་ང་དང་དེ་རིང་ཌིས་ཀས་ཅོ་ཅིག་པོ། टिलेज का मतलब ये है कि जो भी आपका सॉइल, फील्ड का जो सॉइल है, जो कि आपका हार्ड हो चुका है, कॉम्पैक्ट सॉइल हो चुका है, उसको आप कैसे मैकेनिकली मैनिपुलेट करते हो ताकि वो सॉइल जो है next cropping season, next sowing के लिए जो है वो रेडी हो सके। སོང་མ་སོང་ལེ། སོང་པ་སང་ང་དང་जैसे कि हार्वेस्ट यहाँ पे लिखा हुआ है, you can just check. After harvest, soil usually becomes hard and compact due to the action of precipitation, irrigation, subsequent drying, movement of cultivation implements and labor. སོང་པ་སང་ང་ཏི་ས་ཀྱད་པོ་ཁེ་ཏེ་ནང་ཧྲན་ཏེ་ཆ་ཅེས་སི་ཨ་ལག་ཨ་ལག་རི་ཟན་ཡོང་སྲིད་ཅེ་ནོག། ཆར་པ་ཏངས་ཏེ་ཁ་ཏངས་ཏེ་ཏེ་ནེ་ཆུ་ཏངས་ཏེ་ཏེ་ནེ་སྐམ་པོ་སོང་སྟེ་ཧར་ཝེསྚ་སྟིང་ནེ་ཏེ་ནེ་ཏེ་ཁ་ཐོག་ང་དང་ཨིམ་པི་ལི་མེནྚས་མང་པོ་ཧྲུལ་ལ་ནོག་ཅ་ལག་ཨི་ཊྲེག་ཊར་ཧྲུལ་ལ་འགྲོ་ཡ་ཨེག་རི་ཀལ་ཅར་རལ་ཨིམ་པི་ལི་མེནྚས་མ་མང་པོ་ཀྱང་ང་ཏི་ལ་ཏེ་ཟུག་ཧྲུལ་ལ་འགྲོ་ཡ་ང་དང་འགྲུལ་ཏེ། ཏེ་ཚང་མའི་བཞག་སྟེ་ཇབ་ཧར་ཝེསྚ་སྟིང་ནེ་ང་དང་ས་བོ་ཧྲན་ཏེ་གྱུར་ཏེ་ཡོད་ད་ཅིག་པོ་ཞིང་གུན་ཧྲན་ཏེ་གྱུར་ཏེ་ཡོད་ད་ཅིག་པོ། We need to plow it. ང་དང་ཟེར་ར་མེད་ད་ཞིང་ལོག་ཏང་གོས་སོག་ཞིང་བོ་ལོག་གོས་སོག་ཟེར་ར་ནོག་པ། སོ་ཞིང་ལོག་ཏང་ཅེས་ཅ་ལག་གཉིས་ཨིན་ནོག། ཅིག་ཅིག་ང་དང་གོ་མ་སོ་སའུན་ཏབ་པ་སང་ཧན་ལ་ཅོ་ནོག། ཅིག་ཅིག་ང་དང་ཧར་ཝེསྚ་ཅོ་ཚར་ཏེ་ཇབ་ང་དང་ཀྲོབས་གུན་ཅད་ཚར་ཏེ་ཏེ་སྟིང་ནེ་ས་ཀྱད་པོ་ཇབ་ཧྲན་ཏེ་གྱུར་ར་ཅིག་པོ། Due to these various factors, ཊའིམ་མི་ཀ་ཁེ་ཏེ་ནང་ང་དང་ཁེ་ཏེ་ནང་ཀ་ཟུག་ཞིག་ཅོས་ཏེ་ང་དང་ཞིང་ལོག་ཨད་ན་འོ་ཏེ་ཞིང་ལོག་སྟེ་མེ་ཀེ་ནི་ཀལ་ལི་ང་དང་ས་བོ་ལོག་ཅེས་པ་ང་དང་ཊི་ལེཇ་ཟེར་ར་ནོག། སོང་མ་སོང་། ཏོ་ནོར་མལ་ལི་ང་དང་སིརཕ་པློ་ཝིང་ཟེར་ཏེ་ང་དང་ཡུས་ཅོ་ནོག་ཧ་ལ། ཝརཌ་པོ་ང་དང་པློ་ཅོ་ཞིང་ལོག་ཅེས་ཟེར། But plowing is nothing but one part of tillage, yeah, one method of tillage. ས་ཀྱད་པོ་འདྲུ་ཅེས་སི་མེ་ཐོཌ་ཅིག་ཅིག་ཨིན་ནོག། ཀ་བོ་ང་དང་ཅི་ཟེར་ར་པློ་ཝིང་ཟེར་ར་ནོག། ఠིག་མི་ར་ལེ། སོང་པ་སང་ why is it important कि हम सॉइल को मैकेनिकली मैनिपुलेट करें, क्यों करें? ཨིན་ན་ཟོ་ཁ་ཏང་ང་དང་ཅི་ཕི་ཡུས་ཅོ་ཉན་ན་མ་ནོག་སོ་ཡིང་ཨི་ཕི་ཡ་ཀྲོབ་པི་ལན་ཊེ་ཤན་ཨི་ཕི་ཡ་ཟེར་ན་कि ཡུ་ང་དང་ཨོབ་ཝི་ཡས་སྤེ་ར་ཨིན་ནོག་कि ས་བོ་ཁེ་ཏེ་ནང་जब तक उसका टेक्सचर ठीक नहीं होगा, जब तक उसमें एरेशन अच्छा नहीं होगा, जब तक ཁོའི་ནང་ང་ཝོ་ཊར་ཧོལ་ཌིང་ཀེ་པེ་སི་ཊི་རྒྱལ་ལ་མི་ཡོང་། ཏེ་ཚག་པ་ཁེ་ཏེ་ནང་ང་དང་ཇར་མི་ནེ་ཤན་བོ་ཀྲོབ་པེ་ཁེ་ཏེ་ནང་ཡ་སིཌ་ཁེ་ཏེ་ནང་མ་ལྡེ་མོ་ཞིག་ཆ་མ་ནོག། ఠིག་མི་ར། ཏེ་ན་ཙོགས་ལ་ང་དང་སི་ཊ་བལ་མང་པོ་ལུས་ཏེ་ནོག། जैसे कि ང་དང་ཞིང་ང་དང་གྲོ་བཏབ་ཀྱག་ནས་བཏབ་ཀྱག། ཏེ་ཊའིམ་མི་ཀ་ཁེ་ཏེ་ནང་ང་དང་ཞིང་བོ་རྔས་ཏེ་ནང་ཏེ་སྟིང་ནེ་ཡོག་ག་ལུས་ཀ་ནེ་ང་དང་སི་ཊ་བལ་གུན་ཁོའི་རུཊ་གུན་ཀ་བོ་ང་དང་མི་གོ་ཤེས་ཡོད། ཏེ་ཚང་མ་ཁེ་ཏེ་ནང་ང་དང་འཐེན་གོས་པ། ཏེ་བོ་མ་འཐེན་ན་ང་དང་ནེགསྚ་སོ་ཡིང་ཅོ་ཙ་ནེ་ཏེ་ནེ་ང་དང་གག་སྐྱིལ་ཡོང་ཅེ་ནོག། སོང་པ་སང་ཏེ་ཚང་མ་ནང་ངེ་ན་བོར་ཏེ་ཏེ་ཚང་མ་ནང་ངེ་ན་བོར་ཏེ་ཏེ་ནེ་ང་དང་སོ་ཡིལ་བོ་ཀ་ཟུག་ག་མེ་ནི་པུ་ལེཊ་ཅོ་ཨད་ཏ་ཀི་ཁོ་གུཌ་ཇར་མི་ནེ་ཤན་ཆེན་ཏེ་བོ་ང་དང་ཊི་ལེཇ་ཟེར་ར་ནོག། ఠིག་མི་ན། So here is the definition. Tillage is the physical manipulation of soil with tools and implements to result in a good tilth. ཊིལཐ་པོ་ཟེར་ན་ཁེ་ཏེ་ན་ང་དང་སོ་ཡིལ་ལི་ཀོན་ཌི་ཤན་རྒྱལ་ལ་ཀོན་ཌི་ཤན་ཅིག་ང་དང་ཨི་ཊིལཐ་པོ་རྒྱལ་ལ་དུག་སོ་ཡིལ་ལི། That means कि सॉइल का जो कंडीशंस होना चाहिए सोइंग के लिए, वो ठीक है ཟེར་ཏེ་ནོག། So we need a good tilth for better germination and subsequent growth of crops. So एक तो जर्मिनेशन अच्छा होना चाहिए, आप जो सीड सो कर रहे हो, और साथ साथ में जो भी आपका क्रॉप ग्रो करेगा वो अच्छी तरह से ग्रो होना चाहिए। ठीक मेरा। So this is the basic purpose of your tillage. ठीक है। So next, आप यहाँ पे देख सकते हो, ད་ང་ཏང་जब हम टिलेज की बात करते हैं तो ང་ཏང་ལ་དྭགས་པའི་ནང་ཏེ་ནའོ་ཡོང་ནོག་གི། क्योंकि ང་ཏང་ since we are in Ladakh तो ང་ཏང་ཚང་མ་ལ་མཐོང་སྟེ་ནོག་གའོ་གུན་ནི་ནང་ཅིག་ད་ང་ཏང་མཛོའི་ཀ་ཞིང་སྲུང་བ་མེད་ད་མཛོའི་ཀ་སྲུང་བ་ནོག། ཏེ་ནེ་པློ་ཅོ་བ་ནོག། ཏེ་ན་ཏེའོ་མན་ན་དང་དེ་རེ་ལེ་ཊེསཊ་ང་ཏང་ཊྲེག་ཊར་སླེབས་ཏེ་དུག་ཟེར་ནོག། ཊྲེག་ཊར་སླེབས་ཏེ་དུག། ཊྲེག་ཊར་རི་ཞིང་ལོག་དུག་ཟེར་ར་མེད་ད། སོང་པ་ that means कि འོ་ཏེ་ཊྲེག་ཊར་ནང་ཉམ་པོ་ you have certain equipments, certain tools का, जैसे कि for example इ་ཊྲེག་ཊར་ནང་ཉམ་པོ་ आप यहाँ पे देख सकते हो कि इ་ཀ་སོ་ཅན་ནི་བླེཌ་ཅན་ནི་ཙོགས་ཤིག་ཇ་ག་ཟུག་ཤིག་ཨི་ཀུའིབ་མེནཊ་ཅིག་ངེ་ཞ་མཐོང་སྟེ་ནོག། ཀ་བོའི་ཅི་ཅོ་རུག་ཟེར་ན་ཀ་བོའི་ཊྲེག་ཊར་བོ་ཧྲུལ་ལིན་ཧྲུལ་ལིན་ཅིག་ས་བོ་ཌུའིན་ཌུའིན་ཅིག་ཁྱེར་ཏེ་ནོག། So it is actually mechanically drilling the soil so that your weeds, extra weeds ཟེར་ཨིན་ཡ་ང་ཏང་སི་ཊ་བལ་ལུས་ཁན་ཟེར་ཨིན་ཡ་ས་ཌོག་ཌོག་སོང་སྟེ་ཡོད་དོ། ཏེ་ཚང་མ་ཏིང་ཏིང་ཅོས་ཏེ་ལྡེ་མོ་ཅོ་ཨིན་ཁྱེར་ཨིན། ཏེ་བོ་ང་ཏང་ཁེ་ཏེ་ནང་ཊི་ལེཇ་ཟེར་ཨིན། ཁྲིག་མི་ར་ལེ། སོང་པ་སང་ this is basically མ་པླེན་ཨེ་རི་ཡ་ཆེན་མོ་ཞིག་ན་སྟན་ཏེ་ནོག། ཏེ་ན་ཙོགས་ང་ཏང་ཡང་ང་ཏང་རའི་ཕིལཌ་ནང་ཅོ་ཨིན་ཡོངས་ཏེ་ནོག། ཁྲིག་མི་ར་ལེ། སོང་པ་སང་ now ཊིལིང་མེ་ཐོཌས་མ་མང་པོ་ཡོད་ཀྱག་ཧ་ལ། ང་ཏང་ས་ཌུ་ཅེས་ནང་ས་འོ་ཁེ་ཏེ་ནང་སའི་ནང་ནེ་ཌ་ག་ཌོག་གི་བིང་ཁན་ཚང་མ་སོཕྚ་ཅོ་ཅེས། སོའིལ་ཊེགས་ཅར་ལྡེ་མོ་ཅོ་ཅེས། ཏེ་ཚང་མ་ཅོ་ཅེས་སི་མེ་ཐོཌས་ཨ་ལག་ཨ་ལག་ཡོད་ཀྱག་ཧ་ལ། For example ང་ཏང་अगर human powered tilling methods की बात अगर हम करें तो human powered मतलब ང་ཏང་ར་ལག་པ་ཉམ་པོ་ང་ཏང་མི་གུན་ནི་ཀ་ཟུག་ཅོ་ནོག་ཟེར་ན་ང་ཏང་ཏོག་ཙེ་ཧ་ལ་མེ་ཊག་ཡོང་ང་ནོག། སོ་ཏོག་ཙེ་ཉམ་པོ་ང་ཏང་ཌུས་ཏེ་ཅོ་ནོག། ཇ་ག་ཁ་ཅིག་ཡ་ཀ་རུ་ང་ཏང་ཞིང་མ་ཆེན་མོ་ཆེན་མོ་མེད་དོ། ཡ་ཀ་རུ་ང་ཏང་ཚོད་མ་བད་ཅེས་ཨིན་འགྲོ། ཨ་ལུ་བད་ཅེས་ཨིན་འགྲོ། ཏེ་ཟུག་ཇ་ག་གུན་ནི་ན་ཆུང་ཆུང་ཨེ་རི་ཡའི་ནང་ང་ཏང་ར་ཏོག་ཙེ་ཁུར་ཏེ་ང་ཏང་ཌུ་ཨིན་ཁྱེར་ན་ང་ཏང་ཨི་ཟུག་ཅོ་ཨིན་ཡོངས་ཏེ་ནོག་ཧ་མེ་ཤ་ཧ་ལ། ཏེ་ན་ཙོགས་ལ་ང་ཏང་རེ་ཀིང་ཟེར་ར་ནོག། ང་ཏང་ཨི་བོ་ལ་དྭགས་སི་ན་ཅི་ཟེར་ར་ཅི་ཤེས། I think ཟར་ཟེར་ར་ནོག་ཡ་ཁ་ཟེ་ཟེར་ར་ནོག། जो भी आप बोलते हो। तो ཏེའོ་ཉམ་པོ་ raking का मतलब है कि ཏེའོ་ཉམ་པོ་ང་ཏང་མི་གོ་ཤེས་ཨན་ནེ་སེ་སི་རི་ཝེསྚ་གུན་ང་ཏང་ཁ་ཐོག་ནེ་ཐེན་ཉན་ན་ནོག། རྡོ་ཆག་ཆོག་ཐེན་ཉན་ན་ནོག། ཏེ་ཚང་མ་ཏེ་ན་ཙོགས་ལ་ཧོ་ཡིང་ཨི་བང་ཨི་ཨེག་རི་ཀལ་ཅར་རལ་ཊུལ་བང་ངེ་ཞ་གཟིགས་ཏེ་ཡོད་དོ་མ་མང་པོ། ཏེ་ན་ཙོགས་ལ་ཤོ་ཝལ་ཤོ་ཝལ་ད་ངེ་ཞ་པ་ཏ་ནོག། ཁེམ་ཉམ་པོ་ང་ཏང་ཅི་ཅི་ཀ་ཟུག་ཤེས་ཌུ་ཨ་ཡ་ཕིར་ཏེ་ན་ཙོགས་ལ་པི་ཀིང་ལག་པ་ཉམ་པོ་མི་གོ་ཤེས་ཅ་ལག་ཚང་མ་རུགས་ཏེ་ཐེན་ཅེས། སོང་པ་སང་ human powered tilling मतलब ཨི་གུན་ན་ཁེ་ཏེ་ནང་མི་ང་ཏང་ཨི་ཅོ་ཁན་ནི་ཊི་ལིང་མེ་ཐོཌ་ཚང་མ་ཨི་གུན་ཨི་ཊུལས་ཉམ་པོ་ང་ཏང་ཅོ་ཉན་ཅེས་ནོག། ཨེག་རི་ཀལ་ཅར་རལ་ཊུལས་གུན་ཡུས་ཅོས་ཏེ། ཁྲིག་མི་ར་ལེ། So next we have animal powered or mechanized method. So animal powered मतलब ཀ་རུ་ང་ཏང་ཨེ་ནི་མལས་གུན་ཡུས་ཅོ་ཨད། ཡ་ཁེ་ཏེ་ནང་ཨེ་ནི་མལས་མན་པ་མེ་ཀ་ནའིཛཌ་མེ་ཐོཌས་མ་ཤིནས་ཡུས་ཅོ་ཨད་ང་ཏང་ཧ་ལ། སོང་པ་པློ་ཡིང་ང་ཏང་ཡུ་ཏ་ང་ཏང་ར་ལ་དྭགས་ལ་ཐོན་དུག་སྟེ་ནོག་ཧ་མེ་ཤ་ཀི་ང་ཏང་མཛོ་ཡུས་ཅོས་ཏེ་མཛོ་ནང་ཉམ་པོ་ང་ཏང་ཞིང་ལོག་ག་ནོག། པློ་ཡིང་ཅོ་ནོག། ཁྲིག་མི་ར། So this is animal powered. ཏེ་ན་ཙོགས་ལ་ when we talk of mechanized methods ཀ་བོའི་ནང་མ་ཤིནས་ཡུས་ཅོ་ཨད། ཏེ་ན་ཁེ་ཏེ་ནང་རོ་ཊོ་ཊི་ལིང་ཧ་ལ་རོ་ཊར་ཊི་ལིང་ཟེར་ནང་འགྲིག་ཏེ་ནོག་ཡོ་ང་ཏང་། སོ་ང་ཏང་མོ་ཊར་ཡོད་ཀྱག་ཀ་བོ་ཀ་བོའི་བཞག་སྟེ་ཁེ་ཏེ་ནང་ཨི་རྒྱབ་པོ་ཁོ་རང་ཡང་ཟུག་ཤིག་ང་ཏང་ཨི་ཅི་ཟེར་རིན་ཨི་ཀུའིབ་མེནཊ་ཨི་ཟུག་ཤིག་ཡོད་ཀྱག་ཀི་མི་ཞིག་ཁེ་ཏེ་ནང་མོ་ཊར་རི་ཀ་ཨི་ཟུག་པོ་ཨི་ཀུའིབ་མེནཊ་བོ་ཧྲུལ་ལ་ནོག། ཏེ་ནེ་ཨི་ཧྲུལ་ཨིན་ཅིག་ཉམ་པོ་ཉམ་པོ་ས་ཀྱད་པོའང་ཌུ་ཨིན་ཌུ་ཨིན་ཅིག་ཁྱེར་ཉན་ཅེས་ནོག། ཁྲིག་མི་ར་ལེ། So likewise harrowing ཟེར་ར་ནོག། ཡོ་ཧེ་རོས་ཟེར་ར་ནོག། སོ་ཨ་ལག་ཨ་ལག་ཊའིཔ་པའི་ཇེསེ་ཀི་ཧེ་རོ་ཡིང་ཨིན་ན་ང་ཏང་ཁ་ཐོག་ཁ་ཐོག་གི་ས་ཌ་ག་ཌོག་གི་ཆ་ག་ཆོག་གི་ཚང་མ་ལིབ་ཏྲ་དེན་ཏྲ་དེན་ཁྱོང་ཉན་ཅེས་ནོག། ཨི་ཙོགས་མ་ཤིནས་གུན་ནི། སོ་བེ་སིཀ་ལི་ང་ཏང་ཏེའོ་ཧ་གོ་གོ་ཅེས་ཟ་རུ་རི་ཨིན་ནོག་ཀི་ང་ཏང་ཧིའུ་མན་པ་ཝར་དག་ས་ང་ལ་ང་ཏོག་ཙེ་ཁུར་ཏེ་ཟེར་ར་ཙོགས་ལ་ཁ་ཟེ་ཁུར་ཏེ་ཟེར་ར་ཙོགས་ལ་ཏེ་གུན་ཉམ་པོ་ཅོ་ཨིན་ཡ་ཨེ་ནི་མལ་ཉམ་པོ་ཅོ་ཨིན་དུག་ཅེས་སང་ང་ཏང་དང་དེ་ནེ་ལེ་ཊེསྚ་ཊེག་ནོ་ལོ་ཇི་མེ་ཀ་ནའིཛཌ་མེ་ཐོཌས་མ་མང་པོ་ལེབས་ཏེ་ཡོད་ཀྱག། ང་ཏང་དག་ས་ཨེག་རི་ཀལ་ཅར་རལ་ཟུག་ཤིག་ན་སི་ཊོར་ཞིག་ན་སྟད་ན་ཨི་ཀུའིབ་མེནཊ་སི་ཊོར་ཞིག་ན་སྟད་ན་མི་འདྲ་མི་འདྲ་ཨིམ་པི་ལི་མེནཊ་ཡོད་ཀྱག། ཀ་བོའི་ཀ་ནེ་ང་ཏང་ལས་པོའང་ལ་མོ་ཆ་ཀྱག་ཞིང་བད་པ་གུན་ནི་ཕིའ། ཏེ་ནེ་ལྡེ་མོ་ཉམ་པོ་ང་ཏང་ཀ་ཟུག་ཤིག་ག་ཏབ་གོ་ཤེན་ཕར་མིང་ཅོ་གོ་ཤེན་ཏེ་ཚང་མ་ང་ཏང་ཧ་གོ་ཀྱག། So these are all mechanized methods through which tilling can be done. ठीक है। So what are the objectives of tillage? तो टिलेज हम क्यों करते हैं? I'll just quickly read out. तो आप ध्यान दीजिएगा। Number first, to prepare a good seed bed which helps in germination of seeds. So seeds को जर्मिनेट करने के लिए གོ་མ་རང་ད་སིཌ་བེཌ་པོ་ང་ཏང་ཨི་ཟུག་པོ་ཞིང་པོ་ས་པོ་ང་ཏང་ཨི་ཟུག་པོ་ཚ་སྐོར་པོ་ཁྱེར་ཙོགས་པོ་ཤ་གུ་ཙོགས་པོ་ཁྱེར་ཏེ་ནང་མ་ལྡེ་མོ་ཆ་གོས་པ། ཏེ་བོའི་ཕིའ་ཁྱེར་ཏེ་ནང་ང་ཏང་ཊི་ལེཇ་ཅོ་ཅེས་པོ་ཟ་རུ་རི་ཆ་ནོག། ཏེ་ན་ཙོགས་ལ to create conditions in the soil suited for better growth of crops. तो कंडीशंस क्या क्या हो सकती हैं कि better aeration, better water holding capacity, better ཏེ་ན་ཙོགས་ལ་ང་ཏང་ཌེཔཐ་ཡོང་ཅེས་མ་ན་ཏེ་ཚང་མ་ཁྱེར་ཏེ་ནང་རྒྱལ་ལ་ཅོ་ཉན་ཅེས་ནོག། འབྲུ་ཅེས་ས་འབྲུ་ཅེས་སི་བཞག་སྟེ། To control the weeds effectively. So ཏེ་ན unnecessary plants grow ཆེན་ཡོད་ན उनको भी आप निकाल के ཏེ་ཝིཌས་གུན་ཁྱེར་ཏེ་ནང་ང་ཏང་སྐམ་ཤུགས་ཏེ་ཏེ་ཕིལཌ་ཏེ་ནང་ནེ་ཕིང་ཉན་ཅེས་ནོག། ཏེ་ན་ཙོགས་ལ to make the soil capable for absorbing more rain water. ཡུ་ཁོ་ཞ་ཨན་ཌར་སི་ཊུཌ་ཨིན་ནོག། ཏེ་ན་ཙོགས་ལ to mix up the manure and fertilizers effectively in soil. སོའིལ་ལི་ནང་ང་ཏང་ལུད་ནང་ཕར་ཊི་ལའི་ཛར་གུན་ལྡེ་མོ་ཅོས་ཏེ་མིགས་ཨཔ་ཆེན། To aerate the soil. ལུང་སྤོ་རྒྱལ་ལ་ཆེན་སོའིལ་ལི་ནང་ང་། ཏེ་ན་ཙོགས་ལ to provide adequate seed soil contact to permit water flow to seed and seedling roots. ཅི་ཟེར་ན་ཀ་བི་ཀ་བི་ཁྱེར་ཏེ་ནང་ང་ཏང་ཞིང་ངི་ཁ་ཐོག་པོ་ཧྲན་ཏེ་སོང་སྟེ་ནང་ཆུ་བོ་ཁྱེར་ཏེ་ནང་ཁ་ཐོག་ནེ་རྒྱུགས་ཏེ་སོང་སྟེ་ནོག། ཨ་གར་ལྡེ་མོ་ཅོས་ཏེ་ས་ཁྱེར་ཏེ་ནང་ལོགས་ཏེ་མེད་ན་ཏེ་ཕིའ་སིཌ་ནང་སོའིལ་ལི་ཀོན་ཊེཀ་པོ་ཁྱེར་ཏེ་ནང་ཨི་ཟུག་ཤིག་ན་ཡོང་གོས་ཀི་ཏེ་ནང་ཆུ་མང་སྟེ་ཡང་འཁྱིལ་ཏེ་མི་དུག་ཡ་ཆུ་ལེབ་ཁོ་རང་མི་ལེབ། सो एक ऑप्टिमम लेवल का एक seed soil contact होना चाहिए ताकि वाटर फ्लो वो सीड ཚག་པ་ལེབ་ཨིན་ཡ་ཁྱེར་ཏེ་ནང་ཡ་མ་ནེ་སིཌ་ལིང་རུཊ་ཡ་མ་ནེ་སིཌ་ཀ་ནེ་ང་ཏང་ཅབ་བིང་སྟེ་ཡོད་ན་ང་ཏང་ཇར་མི་ནེ་ཤན་བོ་ཅབ་སོང་སྟེ་ན་ཏེ་ཊའིམ་ཀ་ཏེ་བོའི་རུཊ་ཚག་པ་ཆུ་གུན་ལྡེ་མོ་ཅོས་ཏེ་ལེབ་ཨིན་ཐིག་ར། सो उसी तरह से to increase the soil depth. तो बारिया ཅི་ཆ་ནོག་ཀི་རུཊ་གུན་ཨ་གར་སོའིལ་ལྡེ་མོ་ཅོས་ཏེ་ཐིལ་ཚག་པ་ཌུས་ཏེ་མེད་ན जितने मीटर्स उसे नीचे रूट अपना फैलाना है वो वहाँ तक नहीं पहुँच सकता। ཏེ་བོའི་བཞག་སྟེ་ཏེ་ནེ་ལྡེ་མོ་ཅོས་ཏེ་ང་ཏང་ཡིལཌ་རྒྱལ་ལ་ཡོང་མ་ནོག། ཏེ་ཕིའ་སོའིལ་ཌེཔཐ་པོ་ང་ཏང་རྒྱལ་ལ་ཆ་ཅུག་ཅེས་སི་ཕིའ་ཊི་ལེཇ་པོ་ཅོ་གོས་ས་ནོག་ཐིག་ཧེ། So it is well understood, to achieve these objectives, the soil is disturbed or opened up and turned over. So ང་ཏང་ཏེ་ན་ཨི་ཚང་མ་ཨོབ་ཇེག་ཊིଭ്സ്་པོ་ལ་པེ་ན་བོར་ཏེ་ཏེ་ནེ་ང་ཏང་ཊི་ལེཇ་པོ་ཅོ་འ་ནོག་ཡང་ན་ང་ཏང་ས་ཀྱད་པོ་ལོག་ག་ནོག་ཐིག་མི་ར་ལེ། So tillage པོ་ཁྱེར་ཏེ་ནང lastly, it is of two types. ཧ་ལ་ང་ཏང་ཊའིཔ་སི་སྤེ་ར་བཏང་ན་ཊི་ལེཇ་པོ་ཁྱེར་ཏེ་ནང་སྣ་ཙམ་ཡོད་ཀྱག་ཟེར་ན་སྣ་གཉིས་ཡོད་ཀྱག based on time at which it is done, during ད་ང་ཏང་ཅི་ཟེར་ན a season ཡ during a year ཧ་ལ་ལོའི་ནང་ཁྱེར་ཏེ་ནང་ཀ་ཟུག་ཤིག་ཅོ་རུག་ཊི་ལེཇ་ཟེར་ན based upon time you have two types of tillage, that is number first is preparatory cultivation, the other is after cultivation. So cultivation ཅོ་སང་སྔ་ལ་ཞིང་ང་ས་བོན་བཏབ་པ་སང་སྔ་ལ་ང་ཏང་ཞིང་ལོག་ཅེས་པོ་ཡང་ཅིག་ཅིག་པོ་ཁྱེར་ཏེ་ནང་ཞིང་བཏབ་ཚར་ཏེ་སྟིང་ནེ་ང་ཏང་ལོག་ཅེས after cultivation སོང་། སོང་པ་ཏེ་ནང་ནེ་ཡང་preparatory cultivation པོ་མ་ཨིམ་པོར་ཊེནཊ་ཨིན་ནོག། གོ་མ་ཞིང་ལོག་སྟེ་བོར་ཅེས་པོ་མ་ཟ་རུ་རི་ཨིན་ནོག། ཏེ་ནང་ཀོ་ང་ཏང་སྣ་གསུམ་ཡོད་ཀྱག། ཅིག་ཅིག་ primary tillage, तो primary tillage, secondary tillage, ཡང་ཁྱེར་ཏེ་ནང་ layout of seed bed. ཐིག་ར་མི་རག། So these are the components of preparatory cultivation. Okay. སོང་པ་ primary tillage པོ་ཅི་ནོག་ཟེར་ན་ང་ཏང་ primary tillage ནང་སྣ་གསུམ་ཡོད་ཀྱག། That is your deep tillage, and then you have your subsoiling, and then you have year round tillage. Deep tillage ཟེར་ན་ཅི་ཟེར་ན་ནོག་ཟེར་ན་ང་ཏང་ deeply ཁྱེར་ཏེ་ནང་ས་བོ་ལོག་ཅེས། That is ང་ཏང་ minimum 15 to 30 centimeter deep ཚག་པ at least ཨི་ཙམ་ང་ཏང་ soil བོ་ཁྱེར་ཏེ་ནང་ deep ང་ཏང་ tillage ཅོ་ཅེས་ཡ་ deep ང་ཏང་འདྲུ་ཅེས། ཅི་ཕིའ་ཟེར་ན་ deep འདྲུ་བ་ཅིག་པོ་ང་ཏང་ཅི་ཆ་ནོག་ཟེར་ན་ཏེ་ས་ཀྱད་པའི་ནང་ནེ་རྡོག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 ་ clumps ཡ་ང་ཏང་ clods ཟེར་ར་ནོག། ཏེ་ས་ཀྱད་ཀ་གུན་འདྲིལ་ཏེ་ཡོང་མི་ར་རྡོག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 ་པག་བུ་ཙོགས་ཆགས་ཏེ། ཏེ་གུན་ large size clods གུན་ཇ་ཕི་ལོག་ག་ང་ཏང་ཕིངས་ཏང་ཅིག་པོ་ཏེ་ནེ་ཉི་མ་ཕོག་ག་ཅིག་པོ་ཁོ་ཏེ་ཁོན་བེག་སོང་སྟེ་ཏེ་ན་ཡོད་ཁན་ནི་ moisture བོ་ཚང་མ་མེད་ཁན་ཆ་ནོག། ཏེ་ནེ་ཏེ་སྟིང་ནེ་ཉི་མ་ཕོག་ག་ནོག་མཚན་ལ་གྲང་མོ་ཆ་ནོག། ཡང་ཏེ་ཨིན་ན་ alternate གྲང་མོ་ཚད་ནང་གྲང་མོ་ཕོག་ག་འདུག་ཅེས་པའི་བཞག་སྟེ་ཏེ་རྡོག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 ་ཚང་མ་ཁྱེར་ཏེ་ནང་ས་བིང་ཁན་ཚང་མ་ཁྱེར་ཏེ་ནང་ང་ཏང་ crumble སོང་སྟེ་བུད་དེ་ཆ་ནོག། ཏེ་བོའི་བཞག་སྟེ་ང་ཏང་ soil texture བོ་མ་ལྡེ་མོ་ཆ་ཀྱག། ང་ཏང་སའི་ texture ཀ་ཟུག་ཤིག་ཡོང་གོ་ཤེན་ཏེ་བོ་ལྡེ་མོ་ཆ་ནོག་ཐིག་ར། ཡང་ཉམ་པོ་ཉམ་པོ་ཁྱེར་ཏེ་ནང་ཐིལ་ནེ་འདྲུ་ཅེས་སི་བཞག་སྟེ་ང་ཏང་ unnecessary weeds ཀ་གུན་ grow ཅོ་ ད་ཨན་ནེ་སེ་སི་རི་པླཱནཊས་གུན་ཡོད་དོ། ཀ་བི་ཊུ་བར་ལུས་ཏེ་ཡོད་དོ། ནང་ཀ་བི་རུཊས་ལུས་ཏེ་ཡོད་དོ། ཀ་བི་རའི་ཛོམས་ལུས་ཏེ་ཡོད་དོ། སའི་ཐིལ་ལ་ཝིཌས་གུན་ནི་ཏེ་ཚང་མ་ཕི་ལོག་ག་སན་ནི་ཀ་ཨེགས་པོ་ཛ་ཆ་ཅིག་པོ་ཏེ་ནེ་ཏེ་ཚང་མ་ང་ཏང་ཌིཔ་ཊི་ལེཇ་ཅོ་ཅེས་པེ་ཇ་སྟེ་མེད་ཁན་ཆ་ནོག། ཏེ་ནེ་ཏེ་ན་ཙོགས་ལ་ཨ་གར་འབུ་ཙིག་ཏ་བ་ནོག། ཇེ་སེ་ཀི་འབུ་ཙིག་མང་པོའི་པིའུ་པ་ཁ་ཏེ་ཡོང་ཅན་སའི་ནང་ཁུ་ག་པིའུ་པ་ཟེར་ན་ང་ཏང་མཐོང་སྟེ་ཡོད་དོ། འབུ་ཙིག་རིལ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 ་རིག་ཟུག་རིག་སའི་ཐིལ་ནེ་བིང་སྟེ་ཡོང་ཁན་རིག། ཏེ་ཚང་མ་ཇབ་ང་ཏང་ཨེགས་པོ་ཛ་ཅོས་ཏང་ཅིག་པོ་པིའུ་པ་སི་ཊེཇ་ཨིན་ན་ཡོད་ས་ནེ་ཏེ་པེསཊས་གུན་ཏེ་གུན་ནང་ཡང་ཉི་མ་ཕོག་ག་ཅིག་པོ་ཁེ་ཏེ་ནང་ལིབ་པོ་ཤི་ཡ་ནོག། སོང་པ་སང་ we have multiple benefits of deep tillage ཧ་ལ། ཊི་ལེཇ་ཌིཔ་ཅོ་ཅེས་པེ་ཇ་སྟེ་ཧ་ལ། ཏེ་ན་ཙོགས་ལ་སབ་སོའི་ལིང་ཀ་མ་ཏལབ་ཧེ་ཀི་སབ་སོའིལ་བོ་ཀ་བ་ཟེར་ན་ནོག་ང་ཏང་ཨིན་ཟེར་ན་སོའིལ་པྲོ་ཕའིལ་སིལ་ཏེ་ཡོད་དོ། ངེ་ཞ་གུན་ནི་ཀ་བི་ན་ཁེ་ཏེ་ནང་ཊོབ་སོའིལ་ཡོད་ནོག། ཏེ་སྟེ་ནེ་སབ་སོའིལ་ཡོད་ནོག་ཧ་ལ། ཊོབ་སོའིལ་ད་མ་ཕར་ཊའིལ་ནང་ལྡེ་མོ་ཡོད་ནོག། ལེ་ཀིན་ཏེ་ཡོག་པ་སབ་སོའིལ་ཨེ་རི་ཡ་ན་ཀ་བི་ཀ་བི་ཅི་ཆ་ནོག་ཟེར་ན་ཧརཌ་པེནས་ཕོརམ་ཆ་ནོག། པེན་ཀ་མ་ཏལབ་ཧེ་ཀི་ས་ཧྲན་ཏེ་ཞིག་ཕོརམ་ཆ་ནོག། ཀ་གུན་མང་ཆེ་ཁེ་ཏང་ཀ་ལག་ཙོགས་ཡོད་ནོག། ཀླེ་ཨེ་ཟུག་ན་ཡོང་ང་ནོག། ཏེ་ནེ་ཉམ་པོ་ཏེའོ་སི་མེནཊ་ཙོགས་གྱུར་ཏེ་ཡོང་ང་ནོག། ཅི་ཟེར་ན་ཏེ་ནང་ཀ་སི་ལི་ཀ་ཟ་ཙོགས་ཨའི་རོན་ཨོག་སའིཌ་ཟ་ཙོགས་ཨེ་ལུ་མི་ནི་ཡམ་ཟ་ཙོགས་ཀེལ་ཤི་ཡམ་ཀར་བོ་ནེཊ་ཟ་ཙོགས་ཡ་ཀོའི་ཨོར་ཨོར་གེ་ནིག་མེ་ཊར་ཟ་ཙོགས་ཏེ་ཚང་མའི་སི་མེནཊ་ཙོགས་ཆ་ཅུགས་ཏེ་ आपका सब सॉइल जो है वहाँ पे एक लेयर फॉर्म होता है, सीमेंटेड लेयर। ཀའོ་ཁེ་ཏེ་ནང་མ་ཧྲན་ཏེ་ཡོང་ང་ནོག། ཐིག་མེ་ར་ལེ། སོང་པ་སང་ཏེ་ཧྲན་ཏེ་ཡོད་ཅེས་སི་ཀ་ནེ་ང་ཏང་པྲོབ་ལེམ་ཅི་ཆ་ནོག་ཟེར་ན་जब आप पानी देते हो अपने क्रॉप्स को तो उस टाइम पे पानी जो है ཐིལ་ལ་པར་ཀུ་ལེཊ་མ་ཆ་ཡ་ཨེབ་ཛོརབ་མ་ཆ་ཁེ་ཏེ་ནང་ཆུ་ཁེ་ཏེ་ནང་སར་ཕེས་སི་ཀ་ནེ་ཝོཤ་ཨའུཊ་སོང་སྟེ་ནོག། ཁ་ཐོག་ཁ་ཐོག་ནེ་རྒྱུགས་ཏེ་ནང་ཁེ་ཏེ་ནང་ཆུ་བོ་ཞིང་ཀ་ནེ་བིངས་ཏེ་ནོག། And we think ཀི་ཆུ་ཐིལ་ལ་སོང་ཀྱག། But actually ཆུ་ཁེ་ཏེ་ནང་ཐིལ་ལ་པ་ཏྲག་ཚག་པ་ལེབ་བ་མེད་ཀྱག། ལེབ་ཐུབ་བ་མེད་ཀྱག། So in that case ང་ཏང་འོ་ཙོགས་ཧྲན་ཏེ་ཧྲན་ཏེ་ཆགས་ཏེ་ཡོད་ཀ་ནེ་ཧརཌ་པེན་ཟེར་ནོག། PAN, PAN, པེན་ཟེར་ནོག། འོ་ཏེ་པེན་བོ་ཅག་ཅེས་སི་ཕི་ཡ་སབ་སོའི་ལིང་ཅོ་ཅེས། That is tillage ཅོ་ཅེས། མ་ཌིཔ་མི་ཅོ་ཅེས། It can be done up to 12 to 18 centimeters ཚག་པའང་ཅོ་ནང་འགྲིག་ཏེ་ནོག། ཨིན་ཅེས་ཚག་པ་སོ་རི། ཏེ་ཚག་པ་ཁེ་ཏེ་ནང་ཌིཔ་ང་ཏང་ཊི་ལེཇ་པོ་ཅོས་ཏེ་ཁྱེར་ན་ཏེ་ནེ་ང་ཏང་ཏེ་ནང་ཁུ་སོའིལ་བོ་ཅག་ཅེས་པེ་ཇ་སྟེ་ཏེ་སོའིལ་ཧྲན་ཏེ་བོ་པེན་བོ་ཅག་ཅེས་པེ་ཇ་སྟེ་ཝ་ཊར་མུབ་མེནཊ་པོ་ལྡེ་མོ་ཆ་ནོག། ཨེ་རེ་ཤན་ནང་ལྡེ་མོ་ཆ་ནོག། ལུང་སྤོ་ཡོང་ཐུབ་བ་ནོག། ཏེ་ནེ་རུཊ་པོའང་ལྡེ་མོ་ཅོས་ཏེ་ཐིལ་ལ་ཁེ་ཏེ་ནང་ཆ་ཐུབ་བ་ནོག། ཏེ་མ་ནེ་རུཊ་གུན་ཁ་ཐོག་ཁ་ཐོག་ག་སྐྱེས་ཏེ་ལུས་ས་ནོག། ཨི་པེན་བོ་ཁེ་ཏེ་ནང་ཀ་བ་དག་ས་ང་ཏང་ཟེར་ས་ཧྲན་ཏེ་བོ་ཁེ་ཏེ་ནང་པེ་ནེ་ཊྲེཊ་ཅོ་མ་ཐུབ་ཁན་བོ་ཁེ་ཏེ་ནང་ད་ང་ཏང་ཅོ་ཐུབ་བ་ནོག། ཨོ་ཀེ། ཨོ་ཀེ། ཏེ་ནེ་ཏེ་སྟིང་ནེ third type we have year round tillage. ཏོ་ཨི་ཟུག་ཀྲོབས་རི་ཡོད་ཀྱག་ཀ་གུན་ན་ཁེ་ཏེ་ནང་ཡར་ཨི་ཟུག་ཕིལཌ་རི་ཡོད་ཀྱག་ཀ་གུན་ན་ཁེ་ཏེ་ནང་ year round tillage མ་ཏལབ་ཀི་ལོ་གང་པོ་ཁེ་ཏེ་ནང་ཊི་ལེཇ་པོ་བར་བར་ཅོ་ཨིན་དུག་གོས་ས་ནོག། Not only just once कि यहाँ पे आपको बार बार करना पड़ेगा। ཡུ་མང་ཆེ་ཏེ་གུན་ནེ་ན་ཆ་ནོག། ཨི་ཟུག་ཇ་ག་གུན་ན་ཆ་ནོག། ཀ་བོ་ན་ང་ཏང་ལོ་གཅིག་གི་ནང་ཀྲོབ་གཉིས་བཏབ་པ་ཡ་གསུམ་བཏབ་པ་ཧ་ལ་མང་པོ་བཏབ་པ། उस टाइम पे एक क्रॉप जो आपका हार्वेस्टिंग हो जाता है, उसके बाद आपको फिर से टिलेज करना पड़ेगा। Then next crop लगाओगे, फिर से टिलेज करना पड़ेगा, and you have to keep doing it year round. ཏེ་ཕི་ཡ་ང་ཏང་ཡུ་ year round tillage ཟེར་ཏ་ཀི་ང་ཏང་ཝིཌས་གུན་ཁེ་ཏེ་ནང་ཀོན་ཊྲོལ་ལེ་ན་བོར་ཉན་ཨིན། ཏེ་ནེ་ཏེ་ན་ཨ་གེན་ཏེ་ན་ཕང་ཤནས་གུན་གི་ཨེ་རེ་ཤན་ཝ་ཊར་ཨེབ་ཛོརབ་ཤན་ཏེ་ཚང་མའི་ཕི་ཡ་ཝིཌས་མི་ཡོང་ཅེས་ཏེ་ཚང་མའི་ཕི་ཡ་ year round tillage ཅོ་ཨིན་དུག་གོས་ས་ནོག། ཐིག་ཧེ། So then we have secondary tillage. Secondary tillage का मतलब है कि प्राइमरी བོ་मेन བོ་ནོག། मेन टिलेज བོ་ཧ་ལ་ཏེ་ན་अलग अलग टाइप्स। Secondary tillage བོ་ཁེ་ཏེ་ནང་མ་ it is a lighter और finer operation. That means कि यहाँ पे क्या होता है, आपको ज़्यादा डीप टिलेज करने की ज़रूरत नहीं पड़ती है। You can just use harrowing. दारेंगे हैरो आपको मैंने दिखाया था प्रीवियस स्लाइड में, just a second, यहाँ पे। So harrow, you can see कि ये ऊपर ऊपर से जो है आपका सॉइल में जो क्लम्प्स, क्लॉट्स हैं, उनको ऊपर ऊपर से निकालता है, वीड्स को ऊपर ऊपर से निकालता है। सो उसी तरह से ང་ཏང་ secondary tillage ན་ harrows use ཅོ་ཉན་ཅེ་ནོག། planking use ཅོ་ཉན་ཅེ་ནོག། ཀ་བི་ཀ་ནེ་ཁེ་ཏེ་ནང་ས་ཌོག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 ་ཀླམས་ཆགས་ཏེ་ཡོད་ན་ཏེ་གུན་ཅག་ཅེས། ཏེ་གུན་ང་ཏང་ཏེ་བད་ཕུལ་ལ་ཙོགས་ལ་ཏེ་གུན་ཉམ་པོ་ཅག་ཅེས། That is called as secondary tillage. ཀ་བོའི་ནང་ང་ཏང་མ་ཧྲན་ཏེ་ཌིཔ་འདྲུ་དགོས་ས་མ་ནོག། ས་ཡམ་པོ་མ་མང་པོ་ང་ཏང་ནགས་མཐོང་བ་མ་ནོག། That is your secondary tillage, ठीक है। उसके बाद you have your layout of seed bed. ते फिर आप क्या करते हो कि ང་ཏང་སིཌ་བེཌ་ང་ཏང་ཚགས་ཁང་ཟེར་ན་ང་ཏང་ཤ་གུ་བཏབ་ཅེས་ཟེར་ན་ཏེ་བོ་ཅོ་ནོག། ཏེ་ཊའིམ་མི་ཀ་ཁེ་ཏེ་ནང་ཏེ་བོ་ཅོ་ཅེས་ཅི་ཕི་ཡ་ཟ་རུ་རི་ནོག་ཟེར་ན་ཏ་ཀི་ང་ཏང་སིཌ་གུན་ལྡེ་མོ་ཅོས་ཏེ་སོ་ཅོ་ཉན་ཨིན། ཕརསྟ་ཐིང་ང་ཏང་སོན་གུན་ལྡེ་མོ་ཅོས་ཏེ་བཏབ་ཉན་ཨིན། པྲོ་པར་ཟུག་ཤིག་ན་ཡུ་ནི་ཕོརམ་ལི་བཏབ་ཉན་ཨིན། ཡང་ཁེ་ཏེ་ནང་ཨི་རི་གེ་ཤན་ལྡེ་མོ་ཅོས་ཏེ་ཅོ་ཉན་ཨིན། ཆུ་ལྡེ་མོ་ཅོས་ཏེ་ང་ཏང་བཏང་ཉན་ཨིན། ཏེ་ཕི་ཡ་སིཌ་བེཌ་ལེ་ཨའུཊ་ཅོ་ཅེས་པོ་མ་ཨིམ་པོར་ཊེནཊ་སི་ཊེཔ་ཅིག་ཨིན་ནོག། ཐིག་མི་ར་ལེ། སོ་དེན་ཨི་ཚང་མ་སོང་པྲེ་པ་རེ་ཊོ་རི་ཀལ་ཊི་ཝེ་ཤན། སོ་པྲེ་པ་རེ་ཊོ་རི་ཊི་ལེཇ་ང་ཏང་ཀལ་ཊི་ཝེ་ཤན་ཅོ་ཙ་ནེ་ཅི་ཅི་ང་ཏང་པྲེ་པ་རེ་ཤན་ཅོ་དགོས་འདུག་ཡང་ཧན་ལ་ཅོ་དགོས་འདུག་ཀལ་ཊི་ཝེ་ཤན་སང་ཧན་ལ་ཧ་ལ། བཊ་ད་དག་ས་ང་ཏང་བཏབ་ཚར་ཀྱག་སིཌ་སོ་ཅོ་ཚར་ཀྱག་ཅི་ཚང་མ་ཅོ་ཚར་ར་ཅིག་ཏེ་སྟིང་ནེ་ཨ་གར་ང་ཏང་ཊི་ལེཇ་ཅོ་དགོས་ས་ན། After cultivation. ཏེ་ནེ་ཏེ་གུན་ཁྱེར་ཏེ་ནང་ཡང་ཉམ་པོ་ཅ་ལག་ཅིག་ཨི་ཀ་ཟེར་ར་ལ་ཞེ་ཏོག layout of seed bed. ང་ཏང་སིཌ་བེཌ་ཤ་གུ་ཅོ་ཙ་ནེ་ཨ་ལག་ཨ་ལག जैसे कि for example ང་ཏང་ནས་གྲོ་གུན་བཏབ་པ་འགྲོ། ཀེས་ཊར་བཏབ་པ་འགྲོ། ང་ཏང་ཧ་ལ་ང་ཏང་ཅི་ཟེར་ར་ནོག་ཏེ་བ། སར་སོང་བཏབ་པ་འགྲོ། འོ་ཏེ་ཚང་མ་བཏབ་ཙ་ནེ་ང་ཏང་ཁེ་ཏེ་ན་མང་པོ་ཅང་ཅོ་དགོས་མེད་ཀྱག། After secondary tillage ང་ཏང་ཁ་ཏང་ཤ་གུ་བཏབ་ཨིན་ཁྱེར་ཅེས་ཏེ་ནེ་ཏེ་སྟིང་ནེ་པླེན་ཡང་ང་ཏང་ flat level seed bed ང་ཏང་ཅོ་ཉན་ན་ནོག། ཏེ་ནང་ཆུ་བཏངས་པ་ཤ་གུ་ཧྲ་ར་ར་ཧྲ་ཏེ་ནང་ཆུ་ཆ་ནོག། སོང་མ་སོང་། སོང་པ་སང་སེ་ཀེན་ཌ་རི་ཊི་ལེཇ་ཁེ་ཏེ་ན it will be just followed by layout of seed bed in such crops. ཐིག་ར་མི་རག། But then there are other crops like maize या कि कोई और vegetables हैं कुछ, वहाँ जहाँ पे आपको क्या करना पड़ता है कि ང་ཏང་ཕིལཌ་བོ་ཁྱེར་ཏེ་ནང་རི་ཇེས་ནང་ཕ་རོས་སི་ནང་ང་བཏབ་དགོས་ས་ནོག། That means कि ང་ཏང་ས་དྲུས་ཏེ་ང་ཏང་པུང་པུང་ཅོ་ཁྱ་མེད་ད་ཟོ་ཟོ ridges and furrows. སོང་པ་ཕ་རོ मतलब ये नीचे वाला पोर्शन ཐིལ་ལ and ridges माने ཁ་ཐོག་ག། So कुछ प्लांट्स जो है ཏེ་འོ་ནི་ཁ་ཐོག་ག་མང་ང་ལྡེ་ཨ་ཤ་ཀྱ་ནོག་ན་ཀི་ཐིལ་ལ། ཏེ་ནེ་ང་ཏང་ཡུ་ཕུད་དེ་ཏེ་ནེ་ཨི་གུན་ནི་ཀ་ང་ཏང་བཏབ་ཅེས། རི་ཇེས་གུན་ནི་ཀ་བཏབ་ཅེས། ཏེ་ཏེ་ཟུག་ག་ང་ཏང་ཨི་ཤ་གུ་ཟེར་ནང་ཡ་ layout of seed bed གུན་ང་ཏང་ཅོ་ཉན་ཅེས་ནོག། ཐིག་མི་ར་ལེ། Okay, now after cultivation ང་ཏང་ཅི་ཅོ་ཉན་ན་ནོག་ཟེར་ན་ང་ཏང་ས་རྒྱད་པོ་ཁྱེར་ཏེ་ནང་ཡང་འདྲུ་ཅེས་ཀ་ཟུག་ག་འདྲུ་ཅེས་ཟེར་ན་ཅིག་ད་ང་ཏང་ར་ནོར་མལ་ང་ཏང་ཞིང་ལོག་ག་ཙོགས་ལ་ལོག་ཅེས། ཡང་ཅིག་ཅིག་ཁྱེར་ཏེ་ནང་ there is a term known as inter cultivation. यहाँ पे आप नोट कर लीजिएगा, आफ्टर कल्टीवेशन में एक ऑपरेशन आता है जिसको आप कहते हो inter cultivation. So inter cultivation का ये मतलब हुआ कि ང་ཏང་རོ་གཉིས་སི་ནང་ང་སྤེར་ན་ཡུ་རོ་ཨིན་ནོག། ཨི་ལའིན་ཡོད་ཀྱག། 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 ཨི་ཚང་མའི་ནང་ང་ཏང་བཏབས་ཏེ་ཡོད་ཀྱག། जो भी आपने लगाया हुआ है प्लांट, यहाँ लगाया, यहाँ, यहाँ, अलग अलग रोज़ में लगाया हुआ है। So then what you do कि आप जो है एग्रीकल्चरल इक्विपमेंट्स, कोई भी प्लोइंग इक्विपमेंट्स के साथ, like you have ཅི་ཟེར་ནོག་ང་ཏང་བླེཌ་ཧེ་རོ་ཟེར་ནི་ཡོང་ནོག། ཀ་བོ་ནི་ཁྱེར་ཏེ་ནང་ཨི་གཞུང་ངི་ between the two rows ཨི་གཞུང་ངི་ཨེ་རི་ཡ་བོ་ཁྱེར་ཏེ་ནང་འདྲུ་ཨིན་འདྲུ་ཨིན་འདྲུ་ཨིན་ཅིག་ཁྱེར་ར་ནོག། ཏ་ཀི་ཨི་གཉིས་ཀའི་གཞུང་ང་ཨ་གར་ཝིཌས་ཙོགས་སྐྱེས་ཏེ་ཡོད་ན་ཏེ་གུན་ང་ཏང་འཐེན་ཨིན་ཁྱེར་ཉན་ཨིན། Okay, so between the two rows of crops, you can do tilling. यहाँ पे आप कर सकते हो, ताकि एक्स्ट्रा ग्रोथ अगर སོང་སྟེ་ཡོད་ན་ཨི་གཞུང་ང་ཏེ་ནེ་ཏེ་ཊའིམ་མི་ཀ་འོ་ཏེ་གུན་ང་ཏང་འཐེན་ཉན་ཅེས་ནོག། या फिर it is also important in ང་ཏང་ཨི་ཟ་མལ་ཊི་པལ་ཀྲོ་པིང་། ང་ཏང་མལ་ཊི་པལ་ཀྲོ་པིང་ཨིན་ན་ང་ཏང་ཀྲོཔས་ཁ་ཅིག་ཨ་ལག་ཨ་ལག་ཨེག་ཧི་ཞིང་ཨིན་ན་ང་ཏང་ཨོལ་ཊར་ནེ་ཊིབ་ལི་ང་ཏང་བཏབ་ཉན་ན་ནོག་པ། ཏེ་ཊའིམ་མི་ཀ་ཏེ་ནེ་མིག་སིང་མི་ཆ་ཅེས་སི་ཕི་ཡང་ཊི་ལིང་ཅོ་ཉན་ཅེས་ནོག། ཝིཌས་མི་སྐྱེ་ཅེས་སི་ཕི་ཡང་ཨི་གཞུང་ང་ང་ཏང་ཞིང་ལོག་ཉན་ཅེས་ནོག། ཏེ་ནེ་པ་ཏག་རྐྱང་མི་ཉན་ཅེས་སི་ཕི་ཡང་ང་ཏང་ལོག་ཉན་ཅེས་སི་ནོག། ཐིག་མེད། སོ་ཉམ་པོ་ཉམ་པོ་སོའིལ་ཨེ་རེ་ཤན་ནང་བ་ཌའི་ཆ་ནོག། ལུངས་པོ་རྒྱལ་ལ་ཡོང་ཉན་ན་ནོག། སོའིལ་བོ་ལུས་ཅོ་ཉན་ན་ནོག། ཨ་གར་སོའིལ་བོ་ཀོམ་པེཀྚ་སོང་སྟེ་ཡོད་ན། So these are the functions, or you can say the objectives of tillage. ཐིག་མི་ར་ལེ། So I hope by now you have understood कि tillage པོ་ཙམ་ཞིག་important ཨིན་ང་ཏང་ཨེག་རི་ཀལ་ཅར་རི་ནང་ང་། ཡང་ཉམ་པོ་ especially when we are concerned about seed farm management ང་ཏང་སིཌ་བཏབ་པ་ཅིག་པོ་ that is seed པོ་कुछ भी हो सकता है आपका, ठीक है। So हर सीड रिक्वायरमेंट अलग ཡོད་ཀྱག། So each seed ཡང་ང་ཏང་ each seed variety has its own requirement of farming practices. ཏེ་ཏེ་འོན་ཁྱེར་ཏེ་ནང་ depending upon that we have different types of agricultural implements which can be used. जैसे कि ང་ཏང་རོ་ཊོ་ཊི་ལར་ད་རེ་ར་ང་ཏང་ཟེར་སྤིན་རོ་ཊོ་ཊི་ལར་ཟེར་སྤིན་ཧེ་རོས་ཟེར་སྤིན་ཏེ་ན་ཙོགས་ལ་ཡང་མི་འདྲ་མི་འདྲ་པླེང་ཀིང་ཟེར་སྤིན་མི་འདྲ་མི་འདྲ་ཊའིཔ་ ཨེག་རི་ཀལ་ཅར་རལ་ང་ཏང་ཡི་ལ་ག་ཊུལ་ཡོང་ནོག་ཀ་བོའི་ཀ་ནེ་མདང་དེ་ནེ་ཡང་མེ་ཀ་ནའིཛཌ་ཕར་མིང་གྱུར་ཏེ་ནོག། ན་ཀི་ང་ཏང་ཧན་མ་ཙོགས་ལ་ཏོག་ཙེ་ཁུར་ཏེ་གིན་ཊི་ཁུར་ཏེ་འདུག་དགོས་མེད་ཀྱག་ཁྲིག་མི་ར་ལེ། སོ་ནེགསྚ་བི་ཌིའོ་ནང་ང་ཏང་ཊི་ལེཇ་མན་པ་ཡང་ཨེས་པེཀྚ་ཅིག་ཕར་མིང་པྲེཀ་ཊིས་ནེ་ནིན། I hope you all understood this well. Thank you.